ܡܕܪܫܢܐ ܦܛܪܘܣ، ܡܕܪܫܢܐ ܕفيزياء، ܣܕܪܐ 12، ܟܘܪܣܐ ܩܕܡܝܐ، ܦܣܘܩܐ ܕ5، ܕܘܪܫܐ ܕ16. ܗܕܝܐ ܡܫܪܚ ܐܚܢܝ ܒܐܗܐ ܕܘܪܫܐ، ܐܝܬܠܢ ܚܕ ܛܘܦܣܐ، ܛܘܦܣܐ ܕ5 ܗܘ. طبعا ܕܐܗܐ ܛܘܦܣܐ ܗܘܠ ܒܐܡܪܐ ܐܝܬܠܢ ܚܕ ܬܝܠܐ، ܝܘܪܟܘܗ ܝܠܗ ܝܗܒܠܢ 36 ܡܬܪ̈ܐ، ܘܗܪ ܗܕܟ ܥܘܫܢܐ ܕܠܦܐ ܐܝܬܠܢ 22 ܡܬܪ̈ܐ، ܘܗܪ ܗܕܟ ܗܘܠ ܝܗܒܠܝ، ܐܝܬܠܢ ܟܘܝܠܐ ܕܚܝܠܐ ܕܝܗ ܗܘܠ ܝܗܒܠ ܠܢ 4 ܒܘܬ 10 ܐܘܣ ܓܠܘܣܐ 3 ܢܝܘܬܢ. ܡܐ ܒܥܝ ܡܢܢ ܗܘܠ ܒܐܡܪܐ ܡܐ ܝܠܗ ܟܘܝܠܐ ܕܓܓܠܐ ܡܓܢܛܝܣܝܐ، ܡܥܢܝܐ ܕܝܗ B ܒܥܝ ܡܢܢ، ܘܗܪ ܗܕܟ ܒܥܝ ܡܢܢ ܨܘܒܐ ܕܝܗ. ܒܣ ܗܘܠ ܝܗܒܠܢ ܗܘܠ ܐܡܝܪܐ ܨܘܒܐ ܕܠܦܐ ܝܠܗ ܡܢ ܡܕܢܚܐ ܩܐ ܡܥܪܒܐ. ܡܢ ܡܕܢܚܐ ܩܐ ܡܥܪܒܐ، ܘܗܪ ܗܕܟ ܐܝܬܠܢ ܓܓܠܐ ܡܓܢܛܝܣܝܐ ܠܐܪܥܐ ܝܠܗ ܨܘܒܐ ܠܬܚܬ، ܝܥܢܝ ܨܘܒܐ ܕܐܪܥܐ. ܦܡܛܒܩܚ ܩܢܘܢܐ ܕܐܝܬ ܕܝܘܢ ܩܐ ܨܘܒܐ، ܘܒܬ ܗܕܟ ܒܥܝ ܡܢܢ B، ܐܝܬܠܢ ܚܕ ܩܢܘܢܐ ܐܝܡܢ ܕܗܘܐ ܚܕ ܠܦܐ ܟܗܪܒܝܐ ܓܘ ܬܝܠܐ ܬܪܝܨܐ، ܐܝܬܠܢ ܚܝܠܐ ܡܓܢܛܝܣܝܐ ܝܠܗ BLI ܝܢ ILB. B ܝܠܗ مجهول، ܦܝܫܐ F ܡܓܢܛܝܣܝܬܐ ܥܠ IL. ܡܥܘܕܚ ܫܘܦܝ، ܦܠܛܐ ܠܢ 5 ܒܘܬ 10 ܐܘܣ ܓܠܘܙܐ 5 ܬܣܠܐ. ܘܒܨܘܒܐ ܕܡܐ ܝܠܗ ܡܛܒܩܚ ܐܝܕܐ ܕܝܡܢܐ، ܦܠܛ ܠܢ ܨܘܒܐ ܕܓܪܒܝܐ. ܗܕܝܐ ܐܝܬܠܢ ܓܘ ܫܪܪܬܐ ܙܐ ܗܘܠ ܒܐܡܪܐ ܕ1، ܗܘܠ ܒܐܡܪܐ ܐܝܬܠܢ ܚܕ ܬܝܠܐ ܝܘܪܟܐ 6 ܡܬܪ̈ܐ ܝܠܗ، ܥܒܪ ܠܦܐ ܓܘ ܕܝܗ، ܟܕ ܐܘܐ ܠܦܐ ܝܠܗ 7 ܐܡܦܝܪ، ܒܨܘܒܐ ܕܣܪܢܐ ܕX ܣܝܘܡܐ. ܚܕ ܒܝܢܐ ܒܥܒܕ ܥܪܝ ܒܨܘܒܐ ܕX ܣܝܘܡܐ. ܚܪܝܐ ܗܘܠ ܒܐܡܪܐ ܡܐܬܪ ܐܠܗ ܕܝܗ ܚܕ ܚܝܠܐ، ܟܕ ܟܡܝܘܬܐ ܕܝܗ ܝܠܗ 7 ܒܘܬ 10 ܐܘܣ ܓܠܘܙܐ 6 ܢܝܘܬܢ، ܘܒܨܘܒܐ ܕܣܪܢܐ ܕY. ܐܝܕܢ ܐܘܐ ܚܝܠܐ ܝܠܗ ܒܣܪܢܐ ܕY ܓܠܘܙܐ، ܘܗܪ ܗܕܟ ܠܦܐ ܝܠܗ ܒܨܘܒܐ ܕܣܪܢܐ ܕX ܣܝܘܡܐ. ܩܕ ܝܕܥܚ ܚܙܐ ܨܘܒܐ، ܕܐܟܝ ܒܬ ܗܘܐ ܨܘܒܐ ܕܗܘ مجهول. ܦܗܕܝܐ ܒܬ ܐܙܠܢ ܗܘܠ ܒܐܡܪܐ ܚܫܒܢ ܟܘܝܠܐ ܕܓܓܠܐ ܡܓܢܛܝܣܝܐ، ܐܦ ܗܘ B ܝܠܗ F ܥܠ IL. ܦܡܥܘܕܚ ܫܘܦܐ، ܦܠܛܐ ܠܢ ܐܝ ܟܡܝܘܬܐ 0.17 ܒܘܬ 10 ܐܘܣ ܓܠܘܙܐ 6 ܗܪܬܣ. ܘܨܘܒܐ ܝܠܗ ܒܨܘܒܐ ܕZ ܣܝܘܡܐ. ܡܛܒܩܚ ܠܗ ܐܝܕܢ، ܦܠܛܐ ܠܢ ܛܐ ܥܠܘܠ، ܡܒܝܘܢܐ ܝܠܗ ܦܝܫܐ Z ܣܝܘܡܐ. ܗܪ ܗܕܟ ܐܝܬܠܝ ܫܪܪܬܐ ܕ2، ܐܦ ܗܘ ܗܘܠ ܐܡܝܪܐ ܛܠܢ ܡܦܠܛ ܠܢ ܡܐ ܝܠܗ ܟܘܝܠܐ ܕB، ܡܐ ܝܠܗ ܟܘܝܠܐ ܕB، ܗܘܠ ܟܠܗ معلومات ܝܗܒܠܢ، ܒܣ ܡܥܘܕܚ ܐܚܢܝ ܦܠܛܐ ܠܢ 0.05 ܬܣܠܐ. ܗܕܝܐ ܐܝܬܠܝ ܗܪ سؤال 3 ܙܐ B ܒܥܝ ܡܢܢ، ܗܪ ܐܢ ܗܘܠ ܝܗܒܠܢ ܟܠܗ معلومات، ܒܣ ܡܥܘܕܚ ܐܚܢܝ ܦܠܛܐ ܠܢ B ܝܠܗ 1.5 ܬܣܠܐ. ܐܝܬܠܢ ܓܘ ܬܢܝܬܐ ܕܣܗܡܐ، ܗܘܠ ܝܗܒܠܢ ܚܕ ܬܝܠܐ، ܟܕ ܝܠܗ ܝܥܒܪ ܠܦܐ ܟܗܪܒܝܐ ܒܝܗ، ܟܕ ܝܠܗ 5 ܐܡܦܝܪ ܘܝܘܪܟܐ ܕܬܝܠܐ ܝܠܗ 25 ܣܢܬܝܡܬܪ. طبعا ܐܘܐ ܝܘܪܟܐ L ܡܫܚܠܦܚ ܠܗ ܡܢ ܣܢܬܝܡܬܪ ܠܡܬܪ، ܩܣܡܚ ܠܗ ܠ100 ܦܝܫܐ 0.25. ܒܥܝ ܡܢܢ ܓܓܠܐ ܡܓܢܛܝܣܝܐ ܙܐ ܝܠܗ ܗܘܠ ܝܗܒܠܢ، ܒܥܝ ܡܢܢ F. ܒܥܝ ܡܢܢ ܚܝܠܐ ܡܓܢܛܝܣܝܐ. ܚܝܠܐ ܡܓܢܛܝܣܝܐ ܝܠܗ ILB ܝܢ BLI، ܝܢ BLI. ܡܥܘܕܚ ܐܚܢܝ ܦܠܛܐ ܠܢ 0.75 ܢܝܘܬܢ. ܐܝܬܠܢ ܓܘ ܬܢܝܬܐ ܕܦܣܘܩܐ، سؤال ܕ22، ܗܘܠ ܒܐܡܪܐ ܐܝܬܠܝ ܚܕ ܚܘܛܪܐ، ܗܘܠ ܐܡܝܪ ܠܗ ܟܠܘܐ ܢܘܪܐ، ܚܘܛܪܐ، ܘܚܘܛܪܐ ܒܘܫ ܝܠܗ ܕܘܙ، ܢܘܪܐ ܠܐ ܝܠܗ ܒܗܘܐ ܡܥܢܝܐ ܚܘܛܪܐ، ܝܥܢܝ ܚܕ قضيب ܢܚܫܝܐ، نحاسي، ܝܘܪܟܐ ܕܝܗ ܝܠܗ 1 ܡܬܪܐ، ܘܟܘܬܠܐ ܕܝܗ ܝܠܗ 50 ܓܪܡܐ. ܝܘܪܟܐ 1 ܡܬܪܐ ܘܟܘܬܠܐ ܝܠܗ 50 ܓܪܡܐ. 50 ܓܪܡ ܡܫܚܠܦܚ ܠܗ ܠܟܝܠܘܓܪܡ، ܕܥܒܕܚ ܠܗ ܦܠܚ ܐܠܦܐ ܦܝܫܝ 0.05 ܟܝܠܘܓܪܡ. ܦܝܫ ܠܗ ܡܘܬܒܐ ܓܘ ܚܕ ܓܓܠܐ ܡܓܢܛܝܣܝܐ ܡܛܟܣܐ منتظم، ܘܗܘܠ ܒܐܡܪܐ ܥܒܪ ܓܘ ܕܐܗܐ ܚܘܛܪܐ ܠܦܐ، ܗܘܠ ܐܡܝܪ ܠܢ ܐܝܟ ܢܘܪܐ، ܐܘ ܐܡܘܪܐ ܗܪ ܚܘܛܪܐ، ܚܘܛܪܐ ܒܘܫ ܝܠܗ ܕܘܙ، ܥܒܪ ܓܘܗ ܚܕ ܠܦܐ ܥܘܫܢܐ ܕܝܗ ܝܠܗ ܝܗܒܠܢ 0.245 ܐܡܦܝܪ. ܗܘܠ ܒܐܡܪܐ ܡܐ ܕܡܥܒܕ ܝܢܐ، ܟܕ ܥܒܕ ܠܢ ܬܩܘܠܝܐ ܓܘ ܓܓܠܐ ܡܓܢܛܝܣܝܐ، ܟܕ ܦܝܫܐ ܬܩܝܠܐ ܓܘ ܕܐܗܐ ܓܓܠܐ ܡܓܢܛܝܣܝܐ، ܒܐܡܪܐ ܡܐ ܝܠܗ ܥܘܫܢܐ ܕܓܓܠܐ ܡܓܢܛܝܣܝܐ. ܫܡܘ ܐܘܐ ܚܘܛܪܐ ܐܝܡܢ ܕܦܝܫܐ ܦܝܫܐ ܬܩܝܠܐ ܓܘ ܓܓܠܐ ܡܓܢܛܝܣܝܐ، ܡܥܢܝܐ ܕܝܗ ܦܝܫܐ ܚܝܠܐ ܡܓܢܛܝܣܝܐ ܫܘܝܐ، ܒܬ ܗܘܐ ܠܢ ܬܩܝܠܘܬܐ، ܒܬ ܗܘܐ ܫܘܝܐ ܠܚܝܠܐ ܕܢܬܦܬܐ. ܡܥܢܝܐ ܕܝܗ F ܡܓܢܛܝܣܝܐ ܝܠܗ FG. ܒܥܝܐ ܡܢܢ B. ܐܟܐ ILB ܝܠܗ MG، ܡܥܢܝܐ ܕܝܗ B ܦܝܫܐ MG ܥܠ IL. ܟܠܝܗܝ معلومات ܗܘܠܗ ܩܡܢ ܘܥܒܕܚ ܠܗ، ܦܠܛܐ ܠܢ 2 تسلا. سؤال ܕ31، ܗܘܠ ܒܐܡܪܐ ܡܫܢܐ ܠܦܐ ܥܘܫܢܐ I ܝܠܗ 15 أمبير ܥܠ ܣܪܢܐ ܕX. إذن ܐܝܬܠܝ ܠܦܐ ܟܗܪܒܝܐ، ܟܕ I ܕܐܗܐ ܠܦܐ ܝܠܗ 15 أمبير. ܥܠ ܕܐܝܡܐ، ܒܐܝܡܐ اتجاه ܝܠܗ، ܒܐܝܡܐ ܨܘܒܐ ܝܠܗ؟ ܒܨܘܒܐ ܕX. ܗܘܠ ܒܐܡܪܐ ܣܝܘܡܬܐ. ܒܐܣܟܝܡܐ ܥܡܘܕܝܐ ܥܠ ܓܓܠܐ ܡܓܢܛܝܣܝܐ، ܒܚܕ ܫܟܠܐ ܥܡܘܕܝܐ، ܝܥܢܝ ܐܣܛܘܢܐ، ܥܠ ܓܓܠܐ ܡܓܢܛܝܣܝܐ ܡܛܟܣܐ. ܗܘܠ ܒܐܡܪܐ ܥܠ ܚܕ ܬܝܠܐ ܟܕ ܚܝܠܐ ܡܓܢܛܝܣܝܐ ܓܘ ܚܕܝܘܬܐ ܕܝܘܪܟܐ ܝܠܗ ܟܘܝܠܐ 0.12، ܐܝ 0 point، ܐܝ ܚܠܛܐ ܝܠܗ ܐܫܬܐ، ܝܠܗ 0.12 نيوتن ܥܠ متر. ܦܐ ܗܘܠ ܒܐܡܪܐ ܓܘ ܨܘܒܐ ܕܣܪܢܐ ܕY. ܐܘܐ ܒܐܝܡܐ ܨܘܒܐ ܝܠܗ؟ ܒܣܪܢܐ ܕY ܝܠܗ ܐܘܐ ܚܝܠܢ. ܚܫܒܢ ܟܘܝܠܐ ܕB ܘܨܘܒܐ، ܒܥܝܐ ܡܢܢ B. ܒܣ ܐܝ ܚܕ ملاحظة ܐܝܬܠܝ ܐܟܐ. ܐܝܐ ܡܐ ܝܠܗ ܡܥܢܝܐ ܕܝܗ؟ ܚܝܠܐ ܡܓܢܛܝܣܝܐ ܓܘ ܚܕܝܘܬܐ ܕܝܘܪܟܐ، ܝܥܢܝ ܟܘ F ܥܠ L. ܡܥܢܝܐ ܕܝܗ F ܥܠ L ܗܘܠܗ ܝܗܒܠܗ ܠܢ ܝܠܗ 0.12 نيوتن ܥܠ متر. ܐܟܐ ܐܝ 0.6 ܚܠܛܐ ܝܠܗ، ܡܫܚܠܦܝܬܘܢ ܠܗ، ܝܠܗ 0.12 نيوتن ܥܠ متر. ܒܥܝܐ ܡܢܢ B، B ܝܠܗ مجهول. ܦܐ ܐܚܢܝ ܒܬ ܥܒܕܚ ܐܟܐ، ܐܝܬܠܢ ܚܝܠܐ ܡܓܢܛܝܣܝܐ ܝܠܗ ILB. ܦܐ ܦܝܫܐ مجهول ܕܝܢ ܡܐ ܝܠܗ؟ ܐܝܬܠܢ ܐܝܐ ܐܟܐ ܡܥܘܕ ܠܗ ܐܟܐ، ܐܝܬܠܢ F ܥܠ L، ܡܥܢܝܐ ܕܝܗ F ܥܠ L ܝܠܗ IB. ܡܥܢܝܐ ܕܝܗ B ܦܝܫܐ، ܐܝܐ ܟܡܝܘܬܐ ܗܪ ܡܥܘܕ ܠܗ، B ܦܠܛܐ ܠܢ تقريبا 8.3 تسلا. ܘܨܘܒܐ ܕܝܗ ܡܛܒܩܚ ܩܢܘܢܐ ܕܐܝܕܐ ܕܝܡܝܢܐ، ܦܠܛ ܠܢ ܒܨܘܒܐ ܕZ، ܦܠܛ ܠܢ ܒܨܘܒܐ ܕZ، ܝܥܢܝ ܩܐ ܒܪܝܐ ܒܬ ܗܘܐ، ܩܐ ܒܪܝܐ. ܗܕܝܐ ܐܝܬܠܢ ܚܝܠܐ ܒܝܢ ܬܪܝ ܡܡܛܝܢ̈ܐ ܣܘܗܝ̈ܐ ܡܫܢܝ ܓܘܝܗܝ ܬܪܝܢ ܠܦ̈ܐ ܟܗܪܒܝܐ. ܚܫܘ ܐܟܐ ܐܝܬܠܢ ܬܪܝ ܬܝܠܐ ܡܡܛܝܢ̈ܐ، ܚܕ ܡܢܝܗܝ ܒܬ ܐܡܪܚ ܐܘܐ ܕܚܕ، ܐܘܐ ܝܠܗ ܘܬܪܝ. ܐܢܐ ܬܪܝ ܬܝܠܐ ܝܠܗܝ ܣܘܗܝ̈ܐ، ܦܐ ܐܝܡܢ ܕܥܒܪ ܠܦܐ ܟܗܪܒܝܐ ܓܘܝܗܝ، ܡܐܬܪ ܠܗܘ ܩܕܡܝܐ F1، ܘܐܘ ܬܪܝ ܡܐ ܡܥܒܕ ܠܗ ܕܝܗ؟ F2. ܘܐܘ ܩܕܡܝܐ ܐܝܬܠܗ ܓܓܠܐ ܟܕ B1 ܝܠܗ، ܘܐܘܐ ܐܝܬܠܗ ܓܓܠܐ ܟܕ B2 ܝܠܗ. ܐܟܐ ܐܝܬܠܢ I1 ܠܦܐ ܟܗܪܒܐ، ܐܘܐ ܙܐ I2. ܐܕܝܐ ܐܢ ܐܬܚ ܠܐܟܐ، ܐܢ ܐܬܚ ܠܐܟܐ، ܚܕ ملاحظة ܒܝܗܒܢܘܟ. ܟܠܝܗܝ ܕܐܢܝ ܐܝܡܢ ܕܗܘܐ ܠܢ ܬܪܝ ܬܝܠܐ، ܚܕ ܓܒܐ ܕܐܘܚܕܕܐ ܒܘ ܦܨܠܐ، ܡܐ ܒܬ ܐܡܪܚ؟ ܒܬ ܐܡܪܚ ܐܢܝ ܐܘܐ ܓܓܠܐ ܡܓܢܛܝܣܝܐ ܕܬܝܠܐ ܩܕܡܝܐ ܝܠܗ ܩܐ ܕܗܘ ܬܪܝ، ܘܐܘܐ ܕܬܝܠܐ ܬܪܝ ܝܠܗ ܩܐ ܬܝܠܐ ܕܚܕ. ܘܐܟܐ ܒܬܪܨܝ ܠܢ ܬܪܝ ܚܝܠ̈ܐ، ܐܢܐ ܬܪܝ ܚܝܠ̈ܐ ܟܕ ܝܠܗ ܨܘܒܝܗܝ ܘܗܘܦܟܝܐ، ܘܐܟܐ ܟܡܝܘܬܝܗܝ ܝܠܗ ܫܘܝܐ. ܦܐ ܒܬ ܐܬܚ ܐܟܐ، ܐܢ ܗܘܐ ܠܢ طبعا ܝܘܪܟܝܗܝ ܝܠܗ ܫܘܝܐ، F1 ܟܠܝܗܝ ܥܕܢܐ، ܐܝ ملاحظة ܪܒܐ مهمة ܝܠܗ، ܐܚܢܝ ܡܟ قانون ܐܝܬܠܢ ܓܪܓ ܐܡܪܚ ܐܢܝ B1، ܒܣ ܠܐ، ܡܐ ܐܡܪܢ ܐܟܐ، ܐܘܐ B ܠܐ ܝܠܗ، B1 ܝܠܗ ܩܐ ܕܗܘ ܬܪܝ ܘB2 ܝܠܗ ܩܐ ܕܚܕ. F1 ܝܠܗ B2 I1 L1، ܘF2 ܝܠܗ B1 I2 L2. ܡܥܢܝܐ ܕܝܗ B1 ܝܠܗ ܩܐ ܚܝܠܐ ܬܪܝ ܘB2 ܝܠܗ ܩܐ ܚܝܠܐ ܩܕܡܝܐ. ܐܟܐ ܙܐ ܗܘܠܐ، ܐܟܐ ܙܐ ܗܘܠܐ. ܘܐܘܐ ܚܝܠܐ ܝܐܡܪܚ ܝܠܗ ܡܐ ܡܢܕܝ؟ ܝܠܗ ܚܝܠܐ ܕܢܬܦܬܐ، ܝܠܗ ܚܝܠܐ ܕܢܬܦܬܐ. ܐܟܐ ܩܐ ܕܐܘܐ ܪܘܫܡܐ ܩܕܡܝܐ. ܩܐ ܪܘܫܡܐ ܬܪܝ، ܐܕܝܐ ܐܢܐ ܐܝܡܢ ܠܐ ܗܘܐ ܚܝܠܐ ܕܢܬܦܬܐ، ܐܝܡܢ ܨܘܒܐ ܕܠܦܐ ܟܗܪܒܝܐ ܝܗܘܐ ܒܚܕ ܨܘܒܐ. ܡܥܢܝܐ ܕܝܗ ܐܢ ܨܘܒܢ ܕܠܦܐ ܟܗܪܒܝܐ ܕܬܪܘܝ ܬܝܠܐ ܗܘܐ ܒܚܕ ܨܘܒܐ، ܚܝܠܐ ܒܝܢܬ ܕܐܢܐ ܬܪܝ ܬܝܠܐ ܝܠܗ ܚܝܠܐ ܕܢܬܦܬܐ، ܝܠܗ ܚܝܠܐ. ܝܥܢܝ ܐܢ ܐܡܪܚ ܐܠܟܬܪܘܢܐ، ܬܪܘܝ ܐܠܟܬܪܘܢܐ ܥܒܪܝ ܡܢ ܚܕ ܓܒܐ، ܐܦ ܐܝ ܗܘ ܚܝܠܐ ܕܢܬܦܬܐ ܝܠܗ. ܓܘ ܕܗܘ ܪܘܫܡܐ ܬܪܝ، ܗܪ ܐܝܬܠܢ ܬܪܝ ܬܝܠܐ، ܗܪ ܐܢܐ ܬܪܝ ܬܝܠܐ، ܒܣ ܐܟܐ ܨܘܒܐ ܕܠܦܐ ܝܠܗ ܗܘܦܟܝܐ. ܐܘܐ ܩܐ ܥܠܘܠ ܝܠܗ، ܕܐܘܐ ܬܝܠܐ ܬܪܝ ܝܠܗ ܩܐ ܐܝܟܐ؟ ܩܐ ܠܬܚܬ. ܗܕܝܐ ܐܢ ܐܕܢ ܩܢܘܢܐ، ܗܪ ܗܘ ܩܢܘܢܐ ܝܠܗ، F ܕ1 ܝܠܗ B 2 I ܕ1 L ܕ1، ܘ F 2 ܝܠܗ B ܕ1 I 2، ܗܪ ܗܕܟ L 2. ܐܝܬܠܢܝ ܐܟܐ، طبعا ܚܝܠܐ ܒܝܢܬܝܗܝ ܐܢ ܗܘܝ ܗܘܦܟܝܐ، ܐܢ ܠܦܢ ܗܘܐ ܗܘܦܟܝܐ، ܝܠܗ ܚܝܠܐ ܕܢܦܪܬܐ، ܝܢ تنافر، ܝܢ ܪܩܚܬܐ، ܦܪܚܐ ܚܝܠܐ ܕܪܩܚܬܐ، ܘܐܝܬܠܝ ܬܪܝ ܚܝܠ̈ܐ، ܬܪܘܝܗܝ ܝܠܗ ܗܘܦܟܝܐ. ܐܝܬܠܝ ܬܪܝ ܚܝܠ̈ܐ، ܬܪܘܝܗܝ ܨܘܒܐ ܕܐܟܝ ܝܠܗ ܗܘܦܟܝܐ. معنى ܕܝܗ ܡܢ ملاحظة ܡܛܪܣܝ ܠܝ، ܐܢܐ ܐܝ ملاحظة ܩܡ ܛܪܣܐ ܠܝ، ܐܢ ܬܪܘܝܗܝ ܠܦ̈ܐ ܗܘܝ ܒܚܕ ܨܘܒܐ، ܝܢ ܡܨܚ ܐܡܪܚ ܢܝ، ܐܟܐ ܒܐܝܐ حالة، ܐܢ ܐܡܪܚ ܨܘܒܐ ܕإلكترون ܓܘ ܬܝܠܐ ܗܘܐ ܒܚܕ ܨܘܒܐ، ܚܝܠܐ ܒܝܢܬܝܗܝ ܦܝܫܐ ܚܝܠܐ ܕܢܬܘܦܘܬܐ ܝܢ ܬܦܬܐ، تجاذب. ܘܐܢ ܬܪܘܝܗܝ ܠܦ̈ܐ ܗܘܝ ܒܬܪܝܢ ܨܘܒ̈ܐ ܗܘܦܟܝܐ، ܓܘ ܬܪܘܝܗܝ ܬܝܠܐ، ܐܢܐ ܬܪܘܝܗܝ ܬܝܠܐ ܒܪܚܩܝ ܡܚܕܕܐ، ܐܢܐ ܐܟܐ ܒܩܪܒܢܝ ܡܚܕܕܐ، ܐܢܐ ܒܪܚܩܝ، ܣܒܒ ܚܝܠܐ ܒܝܢܬܝܗܝ ܝܠܗ ܚܝܠܐ ܕܢܦܪܬܐ. ܝܢ ܐܢ ܐܡܪܚ ܢܝ ܐܝܐ، ܐܢ إلكترون ܗܘܝ ܒܬܪܝ ܨܘܒ̈ܐ ܗܘܦܟܝܐ، فܚܝܠܐ ܕܐܟܝ ܒܬ ܗܘܐ ܝܠܗ ܚܝܠܐ ܕܢܦܪܬܐ، ܝܢ تنافر، ܝܢ ܪܩܚܬܐ ܡܨܚ ܐܡܪܚ. ܩܐ ܡܦܠܛܬܐ ܕܟܡܝܘܬܐ ܘܨܘܒܐ ܕ F ܕ1 ܟܠܝܗܝ ܥܕܢܐ ܒܫܩܠܚ ܩܐ F ܕ1 B ܕ2. ܘܗܘܦܟܐܝܬ ܕܘܙ ܝܠܗ ܩܐ F 2 ܡܐܝ ܫܩܠܚ؟ B ܕ1. B ܕ1. ܐܝܬܠܢ ܬܢܝܬܐ ܕܣܗܡܐ، ܗܘ ܒܐܡܪܐ ܙܝܥܝ إلكترونܐ ܓܘ ܬܪܝܢ ܬܝܠܐ ܣܘܗܝܐ ܒܨܘܒܝܬܐ، ܒܚܕ ܨܘܒܐ. خلاص، مادام ܕܝܠܗ ܒܨܘܒܝܬܐ، معنى ܕܝܗ ܚܝܠܐ ܒܝܢܬܝܗܝ ܝܠܗ ܚܝܠܐ ܕܢܬܦܬܐ. ܩܡ ܐܡܪܚ ܠܗ ܐܟܐ. ܐܪܐ ܚܝܠܐ ܒܝܢܬܝܗܝ ܗܘ ܒܐܡܪܐ ܡܐܝ ܝܠܗ، واضح ܝܠܗ ܚܝܠܐ ܕܢܬܦܬܐ ܝܠܗ. ܐܝܬܠܢ ܓܘ ܬܢܝܬܐ ܕܦܣܘܩܐ، ܓܘ ܬܢܝܬܐ ܕܦܣܘܩܐ، ܗܘ ܒܐܡܪܐ ܡܢܗܪ ܠܡܐ ܢܦܪܝ ܬܪܝ ܬܝܠܐ ܣܘܗܝܐ، ܐܝܡܢ ܕܥܒܪܝ ܒܝܗܝ ܬܪܝ ܠܦ̈ܐ ܒܬܪܝܢ ܨܘܒ̈ܐ ܗܘܦܟܝܐ. ܬܪܝܢ ܨܘܒ̈ܐ ܗܘܦܟܝܐ. ܛܡܐ ܐܢ ܨܘܒܐ ܕܠܦܐ ܗܘܦܟܝܐ ܒܢܦܪܝ، ܣܒܒ ܐܝܬܠܢܝ ܓܓܠܐ ܡܓܢܛܝܣܝܐ ܦܠܝܛܐ ܡܢ ܚܕ ܡܢ ܕܐܢܐ ܬܝܠܐ، ܟܐ ܗܘܐ ܥܡܘܕܝܐ ܥܠ ܢܘܩܙܐ ܕܬܝܠܐ ܐܚܪܢܐ، ܝܢ ܬܝܠܐ ܬܪܝܢܐ. ܘܚܝܠܐ ܡܓܢܛܝܣܝܐ ܡܥܒܕܢܐ ܥܠ ܬܝܠܐ ܬܪܝܢܐ ܗܘܐ ܒܪܩܘܒܠܝܐ، ܗܘܐ ܦܢܝܬܐ ܒܪܩܘܒܠܝܐ ܠܬܝܠܐ ܩܕܡܝܐ. ܦܩܐ ܒܘܬ ܗܕܟ ܒܛܪܣܐ ܠܝ ܡܐ ܡܢܕܝ، ܛܪܣܐ ܠܝ، ܒܐܝܐ حالة، ܛܪܣܐ ܠܝ ܐܘ ܚܝܠܐ ܒܛܪܣ ܠܗ. ܗܕܝܐ ܒܬ ܐܙܠܢ ܠسؤال 18. سؤال 18 ܗܘ ܒܐܡܪܐ، ܡܪܘܦܐ ܝܠܗ ܚܪܕܝܬܐ، ܝܥܢܝ ܚܕ ܡܢܝܢܐ ܡܢ إلكترونܐ ܐܘܦܩܐܝܬ ܠܝܡܝܢܐ. ܩܡ ܪܦܚ ܠܗ ܩܐ ܐܝܟܐ؟ ܩܐ ܝܡܝܢܐ. ܘܦܝܫ ܠܗ ܡܘܬܒܐ ܬܝܠܐ ܛܪܝܣܐ، ܡܫܢܐ ܠܦܐ ܥܠ إلكترونܐ ܘܒܐܣܟܡܐ ܣܘܗܝܐ. ܡܘܬܒ ܠܢ ܚܕ ܬܝܠܐ ܪܫܝ، ܘܐܢܐ إلكترونܐ ܝܠܗ ܒܝܕܥܝܐ ܩܐ ܝܡܝܢܐ. ܗܘ ܒܐܡܪܐ ܐܠܦ، ܡܐ ܝܠܗ ܡܥܒܕܢܘܬܐ ܓܘ ܪܕܝܬܐ ܕإلكترونܐ ܐܢ ܡܫܘܢܐ ܠܗ ܠܦܐ ܓܘܝܐ ܕܬܝܠܐ ܡܢ ܣܡܠܐ ܠܝܡܝܢܐ؟ إلكترونܐ ܡܫܢܝ ܡܐܝܟܐ؟ ܡܢ ܣܡܠܐ ܠܝܡܝܢܐ. طبعا ܐܢ ܡܫܢܝ إلكترونܐ ܡܢ ܣܡܠܐ ܠܝܡܝܢܐ، ܐܝܐ ܡܙܝܥܐ ܐܝܐ ܡܝܨܪܬܐ، ܝܥܢܝ ܐܘܐ ܩܦܠܐ، ܪܚܩܐ ܡܢ ܬܝܠܐ، ܪܚܩܐ ܡܢ ܬܝܠܐ. ܩܡܘ؟ ܣܒܒ ܬܪܘܝ ܨܘܒ̈ܐ ܦܝܫܝ ܗܘܦܟܝܐ، ܨܘܒܐ ܕإلكترونܐ ܘܐܘ ܨܘܒܐ ܕܠܦܐ ܦܝܫܐ ܗܘܦܟܝܐ. ܩܐ ܒܘܬ ܗܕܐ ܚܝܠܐ ܦܝܫܐ ܚܝܠܐ ܕܢܦܪܬܐ. ܚܝܠܐ ܝܠܗ ܚܝܠܐ ܕܢܦܪܬܐ، ܠܐ ܡܦܪܪܬܐ، ܚܝܠܐ ܕܢܦܪܬܐ. ܒܐ ܗܘܠ ܒܐܡܪܐ ܡܐ ܝܠܗ ܡܥܒܕܢܘܬܐ ܓܘ ܐܠܟܬܪܘܢܐ ܐܢ ܥܛܒ ܠܗ ܨܘܒܐ ܕܠܦܐ، طبيعي ܐܢ ܨܘܒܐ ܕܠܦܐ ܥܛܒܚ ܠܗ، ܦܝܫܝ ܬܪܘܢܬܢ̈ܐ ܒܚܕ ܨܘܒܐ، ܠܦܝ ܦܝܫܐ ܒܚܕ ܨܘܒܐ، معناه ܕܝܗ ܒܩܪܒܢܝ ܠܚܕܕܐ، ܐܢܐ ܐܠܟܬܪܘܢ ܩܪܒܢܝ ܠܬܐܠܐ، ܝܥܢܝ ܒܬ ܡܙܝܥܝ ܒܨܘܒܐ ܕܬܐܠܐ، ܣܒܒ ܚܝܠܐ ܦܝܫܐ ܚܝܠܐ ܕܢܬܦܬܐ. ܡܐܟ ܬܡܐ ܕܐܡܪ ܗܘܐ ܠܢ، ܐܢ ܗܘܝ ܒܚܕ ܨܘܒܐ، ܚܝܠܐ ܦܝܫܐ ܚܝܠܐ ܕܢܬܦܬܐ. ܗܪ ܗܕܟ سؤال ܕ19 ܘسؤال ܕ20 ܓܝ ܗܫ ܕܐܢܐ ملاحظات، ܒܬ ܐܕܝ ܩܪܝܬܘܢ ܠܗ. ܗܕܝܐ ܒܬ ܐܙܠܢ ܠܡܦܠܚܬܐ ܕمغناطيس ܓܘ ܡܪܘܪܒܢܐ ܕܩܠܐ. ܗܕܝܐ ܐܘܐ ܐܝܬܠܢܝ مكبر الصوت ܝܠܗ ܝܢ ܡܪܘܪܒܢܐ ܕܩܠܐ. ܓܘ ܕܐܗܐ ܡܪܘܪܒܢܐ ܕܩܠܐ ܐܝܬܠܝ ܚܕ ܠܦܦܐ، ܐܘ ܠܦܦܐ ܝܠܗ، ܐܘ ܠܦܐ كهربائي ܓܘ ܠܦܦܐ ܩܠܝܐ. ܘܗܪ ܗܕܟ ܐܝܬܠܝ ܚܕ ܚܪܝܛܐ ܘܪܩܝܐ، ܚܕ ܚܪܝܛܐ ܘܪܩܝܐ ܝܠܗ، ܠܓܘܝܐ ܝܠܗ ܒܪܟܝܟܐ. ܐܝܬܠܢ ܓܘ ܕܐܟܐ، ܐܝܬܠܢ ܚܕ مغناطيس ܐܡܝܢܝܐ، ܐܘܐ ܙܐ ܝܠܗ مغناطيس ܐܡܝܢܝܐ، ܬܪܝ ܩܛܒ̈ܐ ܐܝܬܠܗ N ܘ S، N ܘ S. ܐܝ ملاحظة ܐܝܬܠܢ ܝܐ ܐܡܪܝܢܐ ܥܠ ܡܐ ܟܐ ܬܟܠ ܐܣܐ ܕܦܘܠܚܢܐ ܕمكبر ܝܢ ܕܡܪܘܪܒܢܐ ܕܩܠܐ، ܟܐ ܬܟܠ ܝܢܐ ܥܠ ܚܝܠܐ مغناطيسية ܟܕ تعبد ܥܠ ܡܡܛܝܢܐ، ܟܕ ܫܩܠ ܝܢ ܡܫܢܐ ܠܦܐ كهرباء، معناته ܟܐ ܬܟܠ ܥܠ ܚܝܠܐ مغناطيسية. ܡܢ ܡܠܐ ܒܬܪܨܐ، ܡܠܐ ܡܢܬܐ ܕܡܪܘܪܒܢܐ، ܚܕ ܐܝܬܠܢ ܚܪܝܛܐ ܘܪܩܝܐ، ܗܘܠܗ ܚܪܝܛܐ ܘܪܩܝܐ، ܗܪ ܗܕܐ ܠܦܦܐ ܩܠܝܐ، ܘܗܪ ܗܕܐ مغناطيسܐ ܐܡܝܢܝܐ. ܐܝܬܠܢ ܚܕ ملاحظات، ܐܝܡܢ ܕܨܘܒܐ ܘܟܡܝܘܬܐ ܕܠܦܐ ܫܚܠܦ ܓܘ ܠܦܦܐ ܕܡܪܘܪܒܢܐ ܕܩܠܐ، ܚܪܝܛܐ ܘܪܩܝܐ ܪܟܝܟܐ ܟܐ ܢܕܠ ܝܢܐ. ܐܝܡܢ ܕܨܘܒܐ ܘܟܡܝܘܬܐ ܕܠܦܐ ܫܚܠܦܐ، ܐܗܐ ܚܪܝܛܐ ܒܢܕܠ ܘܒܝܗܒܠ ܝܢܐ ܚܕ ܓܠܐ ܩܠܝܐ. ܗܪ ܗܕܟ ܐܝܬܠܝ ܚܝܠܐ ܕܦܝܫ ܡܘܦܠܚܐ ܓܘ ܡܪܘܪܒܢܐ ܕܩܠܐ ܝܠܗ ܚܝܠܐ مغناطيسية، ܝܠܗ ܚܝܠܐ مغناطيسية. ܐܝܬܠܢ ميكروفون ܝܢ ܫܩܠܢܬܐ ܕܩܠܐ. ܡܐ ܝܠܗ ميكروفون ܝܢ ܫܩܠܢܬܐ ܕܩܠܐ؟ ܝܠܗ ܚܕ ܬܘܩܢܐ، ܪܡܙܐ ܕܩܠܐ ܟܐ ܡܫܚܠܦ ܠܗ ܠܪܡܙܐ ܟܗܪܒܝܐ ܢܘܒܝܐ ܓܘ ܡܪܘܪܒܢܐ ܕܩܠܐ. ܗܕܝܐ ܒܬ ܗܕܟ ܐܝܬܠܢ galvanometer ܟܕ ܪܡܙܐ ܕܝܗ ܝܠܗ G capital، ܐܘ galvanometer. ܡܐ ܝܠܗ galvanometer؟ ܗܘܠ ܐܘܐ ܝܠܗ galvanometer، ܐܘܐ ܕܩܡ ܥܝܢܝܟܘܢ ܝܠܗ galvanometer. طبعا galvanometer ܝܠܗ ܚܕ جهاز، ܝܠܗ ܚܕ ܬܘܩܢܐ ܦܐܫ ܡܘܦܠܚܐ ܩܡ ܬܪܨܬܐ ܕܟܠ ܡܢ voltmeter ܘammeter. ܐܢ ܬܪܨܚ ܡܢ ܕܝܗ voltmeter ܘammeter، ܘܦܐܫ ܡܘܦܠܚܐ ܩܐ ܡܘܫܚܐ ܕܠܦܐ ܪܒܐ ܙܥܘܪܐ، ܝܥܢܝ ܪܒܐ ܟܘܦܢܐ ܡܨܚ ܐܡܪܚ، ܟܕ ܚܕܝܘܬܐ ܕܡܫܚܬܐ ܝܠܗ ܒmicro ܘmilli. ܝܥܢܝ ܐܢܐ ܠܦܐ، ܩܐ ܠܦܐ ܙܥܘܪܐ ܝܠܗ ܡܘܦܠܚܐ. Galvanometer، ܗܪ ܗܕܟ galvanometer ܡܨܚ ܐܡܪܚ ܝܠܗ ܚܕ ܬܘܩܢܐ ܡܘܦܠܚܐ ܩܐ ܡܘܫܚܐ ܕܠܦܐ ܟܗܪܒܝܐ ܙܥܘܪܐ، ܟܕ ܐܢܐ ܕܝܠܗ ܚܕܝܘܬܐ ܝܠܗ micro ampere ܘܗܪ ܗܕܐ milli ampere. ܐܝܬܠܢ ammeter. ܡܐ ܝܠܗ ammeter؟ Ammeter ܝܠܗ ܚܕ ܬܘܩܢܐ ܟܕ ܡܦܠܚܚ ܠܗ ܩܐ ܡܘܫܚܐ ܕܠܦܐ ܟܗܪܒܝܐ ܪܘܡܢܐ. ܗܕܐ ܪܘܡܢܐ. ܘܗܪ ܗܕܐ voltmeter، voltmeter ܝܠܗ ܚܕ جهاز، ܐܢ ܚܕ ܬܘܩܢܐ ܦܐܫ ܡܘܦܠܚܐ ܩܐ ܡܘܫܚܐ ܕܦܘܪܫܢܐ ܕܥܡܠܐ ܟܗܪܒܝܐ. ܦܘܪܫܢܐ ܕܥܡܠܐ ܟܗܪܒܝܐ. ܘܡܨܚ ܡܫܚܠܦܚ ܠܗ galvanometer ܠammeter ܘܗܪ ܗܕܟ ܠvoltmeter. Galvanometer ܟܐ ܬܪܨ ܡܢܐ ܡܢܬܐ، ܡܢܐ أجزاء. ܡܢ ܡܐ ܟܐ ܬܪܨ ܝܢܐ؟ ܟܐ ܬܪܨ ܝܢܐ، ܐܝܬܠܢ ܚܕ ܟܐ ܬܪܨ ܡܢ ܬܝܠܐ ܝܠܝܦܐ، ܚܕܪ ܚܕ ܦܪܙܠܐ، ܚܕ ܦܪܙܠܐ ܪܟܝܟܐ، ܕܡܨܐ ܦܫܝܛܘܬܐ ܦܬܠ ܝܢܐ ܓܘ ܦܢܝܬܐ ܕܓܓܠܐ مغناطيسي ܐܝܟ ܕܐܘܐ. ܐܘܐ ܚܕ ܬܝܠܐ ܝܠܗ، ܗܕܟܐ ܐܣܝܪܐ ܪܫ ܕܐܘܐ ܦܪܙܠܐ ܘܡܨܐ ܦܬܠ ܝܢܐ ܐܝܡܢ ܕܝܗܒܚ ܠܗ ܠܦܐ ܟܗܪܒܝܐ. ܗܪ ܗܕܟ ܬܪܝ، ܐܝܬܠܢ ܚܕ مغناطيس، ܐܝܬܠܢ ܐܟܐ ܡܐ، ܐܝܬܠܢ ܚܕ مغناطيس ܐܡܝܢܝܐ، ܐܝܐ ܐܡܝܢܝܐ، ܓܪܓ ܦܨܠܬܐ، مغناطيس ܐܡܝܢܝܐ ܩܐ ܬܪܨܬܐ ܕܓܓܠܐ مغناطيسية. ܐܝܬܠܢ ܚܕ مغناطيس ܐܡܝܢܝܐ ܩܐ ܬܪܨܬܐ ܕܓܓܠܐ مغناطيسية. ܬܠܬܐ، ܐܝܬܠܢ ܚܕ مؤشر، ܝܢ ܚܕ يدعى، ܝܢ ܚܕ ܡܨܚ ܐܡܪܚ ܠܗ ܪܡܙܐ، ܩܐ ܡܫܚܬܐ ܕܠܦܐ. ܚܕ مؤشر، ܐܘܐ مؤشر ܝܠܗ ܩܐ ܡܫܚܬܐ ܕܡܐ ܡܢܕܝ؟ ܕܠܦܐ ܟܗܪܒܝܐ. ܗܕܝܐ ܒܬ ܐܬܝܢ، ܐܝܬܠܢ ܚܕܟܡܐ ملاحظات ܐܝܬܠܢ ܐܟܐ. ܡܢ ܕܐܢܐ ملاحظات، ܐܟܐ ܐܝܬܠܢ ܐܘܪܚܐ ܕܦܘܠܚܢܐ ܕgalvanometer ܝܠܗ ܝܥܒܕܐ اعتماد، ܝܥܢܝ ܝܠܗ ܐܝܬܟܠܐ، ܝܥܢܝ ܝܠܗ ܒܢܝܬܐ ܥܠ ܡܐ؟ ܥܠ ܚܘܡܨܢܐ، ܬܘ. ܥܠ ܚܘܡܨܢܐ ܐܘ ܬܘ. ܡܐ ܐܝܬܟܠܐ؟ ܥܠ ܚܘܡܨܢܐ. ܝܢ ܡܨܬ ܐܡܪܬ ܚܘܡܨܢܐ ܦܬܠܢܐ. ܟܕ ܡܐܬܪܐ، ܝܥܢܝ ܡܥܒܕܐ، ܟܕ ܡܥܒܕ، ܝܥܢܝ ܡܐܬܪ ܥܠ ܚܠܩܬܐ ܕܡܫܢܝܐ ܠܦܐ ܟܗܪܒܝܐ. ܘܫܚܠܦ ܬܘ ܬܡܐܝܬ ܥܡ ܠܦܐ. ܕܐܟܝ ܫܚܠܦ ܥܡ ܠܦܐ؟ ܬܡܐܝܬ. ܟܡܐ ܙܝܕܐ ܠܦܐ، ܬܘ ܝܙܝܕܐ. ܡܨܚ ܡܫܚܠܦܚ ܠܗ ܓܠܒܢܘܡܬܪ ܥܠ ܐܡܝܬܪ ܒܡܡܛܝܬܐ ܕܚܕ ܐܘܙܝܐ ܪܒܐ ܙܥܘܪܐ ܝܢ ܪܒܐ ܟܘܦܢܐ ܟܕ ܝܐܡܪܚ ܠܗ RS ܥܠ ܣܘܗܘܬܐ، ܥܠ ܐܝܡܐ ܐܘܪܚܐ؟ ܣܘܗܘܬܐ. ܘܦܐܫ ܩܪܝܐ ܐܗܐ ܐܘܙܝܐ ܝܐܡܪܚ ܠܗ ܡܫܚܠܦܢܐ، ܝܥܢܝ ܝܐܡܪܝ ܠܗ ܡܦܠܓܢܐ ܕܠܦܐ. RS ܡܐ ܝܐܡܪܝ ܠܗ ܐܟܐ؟ ܐܘ ܐܘܙܝܐ ܝܐܡܪܝ ܠܗ ܡܫܚܠܦܢܐ ܝܢ ܡܦܠܓܢܐ ܕܠܦܐ. ܗܪ ܗܕܟ ܡܨܚ ܓܠܒܢܘܡܬܪ ܡܫܚܠܦܚ ܠܗ ܥܠ ܒܘܠܬܡܝܬܪ ܒܡܡܛܝܬܐ ܕܚܕ ܐܘܙܝܐ ܪܒܐ ܪܘܡܢܐ ܝܢ ܪܒܐ ܓܘܪܐ، RS، ܐܘ ܒܣ ܕܐܟ ܥܠ ܢܩܝܦܘܬܐ. ܘܐܡܪܢ ܐܗܐ ܐܘܙܝܐ ܩܪܚ ܠܗ ܡܫܚܠܦܢܐ ܝܢ ܡܦܠܓܢܐ، ܝܢ ܡܦܠܓܢܐ. ܐܝܬܠܢ ܚܕ سؤال ܝܐܡܪ ܕܐܟܝ ܫܚܠܦ ܓܠܒܢܘܡܬܪ ܥܠ ܒܘܠܬܡܝܬܪ ܐܝܟ ܒܡܡܛܝܬܐ ܕܐܘܙܝܐ ܪܒܐ ܪܘܡܢܐ ܥܠ ܢܩܝܦܘܬܐ. ܚܕ سؤال ܐܚܪܢܐ ܐܝܬܠܢ ܒܐܡܪܐ ܐܘܪܚܐ ܝܢ ܐܣܐ ܕܦܘܠܚܢܐ ܕܓܠܒܢܘܡܬܪ ܥܠ ܡܐ ܟܐ ܬܟܠ؟ ܟܐ ܬܟܠ ܥܠ ܚܘܡܨܢܐ، ܘܐܗܐ ܚܘܡܨܢܐ ܬܡܐܝܬ ܟܐ ܫܚܠܦܐ ܝܢܐ ܥܡ ܡܐ؟ ܥܡ ܠܦܐ ܟܗܪܒܝܐ، ܥܡ ܠܦܐ ܟܗܪܒܝܐ. ܗܕܝܐ ܒܬ ܐܙܠܚ ܐܝܬܠܢ ܐܟܐ ܐܡܝܬܪ، ܒܬ ܐܙܠܢ ܐܡܝܬܪ، ܐܡܝܬܪ ܐܟܐ، ܐܢ ܐܙܠܚ ܐܡܝܬܪ ܐܡܪ ܗܘܐ ܠܢ ܒܐܣܪܚ ܚܕ ܐܘܙܝܐ ܟܕ ܩܡ ܐܡܪܚ ܗܘܐ ܠܗ RS، ܒܐܘܪܚܐ ܕܒܐܝܡܐ ܐܘܪܚܐ؟ ܒܐܘܪܚܐ ܕܣܘܗܘܬܐ، ܐܝܐ RS ܥܡ ܐܡܝܬܪ. ܗܕܝܐ ܐܝܬܠܝ ܟܕܐܗܐ ܚܘܕܪܐ ܐܘܐ ܐܡܝܬܪ ܝܠܗ ܐܟܐ، RS ܝܠܗ ܐܟܐ، ܐܝܬܠܝ ܠܦܐ ܟܗܪܒܝܐ ܟܠܢܝܐ ܗܕܝܐ I total ܒܬ ܐܬܝܐ ܠܝ ܐܟܐ، I ܕܐܡܝܬܪ ܕܓܘܝܐ ܕܓܠܒܢܘܡܬܪ ܝܠܗ، ܩܡ ܦܝܫܠܗ ܐܘ ܓܠܒܢܘܡܬܪ ܕܝܐ ܒܬ ܐܡܪܚ ܠܗ ܐܡܝܬܪ. ܗܕܝܐ ܐܝܬܠܢ I ܕمقاومة ܝܢ ܕܐܘܙܝܐ ܕܓܘܝܐ، I ܕܐܡܝܬܪ، ܘܐܟܐ ܐܝܬܠܝ IS، ܘܐܟܐ ܦܠܛ ܠܢ ܡܢܕܪܫ I total. ܐܟܐ ܡܐ ܐܝܬܠܢ؟ I total. ܐܝܬܠܢ، ܐܢܐ ܬܪܘܝ ܝܠܗ ܥܠ ܣܘܗܘܬܐ، ܡܥܢܝܐ ܕܝܗ ܒܘܠܛܝܐ ܕA ܝܠܗ ܒܘܠܛܝܐ ܕS، ܐܢܐ ܝܠܗ ܫܘܝܐ ܘܝܠܗ V total. ܘI total ܡܕܡ ܕܝܠܗ ܣܘܗܘܬܐ ܝܠܗ IA ܝܬܪ IS. ܘقانون ܐܘܡ، V ܝܠܗ IR، ܝܥܢܝ R ܝܠܗ V ܥܠ I. ܐܢܐ ܓܪܓ ܝܕܥܚ ܠܗ ܩܕ ܫܪܚ سؤال ܪܫ ܕܐܘܐ قانون. ܐܘܐ ܝܠܗ قانون ܕܐܘܡ، R ܝܠܗ V ܥܠ I، ܝܥܢܝ I ܝܠܗ V ܥܠ R، ܝܥܢܝ V ܝܠܗ IR، ܝܥܢܝ R I. ܐܫ ܕܐܢܐ قوانين ܐܝܬܠܢ ܚܕ سؤال ܒܫܪܚ ܠܗ ܒܐܡܪܐ، ܕܐܘܐ سؤال 23، ܒܥܚ، ܐܢ ܒܥܚ ܡܦܠܚ ܐܚܢܝ، ܡܦܠܚ ܐܡܝܬܪ ܚܕ ܐܘܙܝܐ، ܟܕ ܐܘܙܝܐ ܕܓܘܝܐ ܝܠܗ 5 ܐܘܡ، ܠܡܫܚܬܐ ܕܠܦܐ ܟܗܪܒܝܐ، ܟܕ ܡܛܐ ܥܘܫܢܐ ܠ10 ܐܡܦܝܪ. ܝܥܢܝ ܝܠܗ ܒܐܡܪܐ ܐܚܢܝ ܒܥܝܚ ܐܚܢܝ ܚܕ ܐܡܝܬܪ ܡܦܠܚܚ ܠܗ، ܟܕ ܩܪܐ ܠܢ، ܟܕ ܗܘܐ ܠܗ ܡܨܝܬܐ ܕܩܪܐ ܠܝ ܠܦܐ ܟܗܪܒܝܐ 10 ܐܡܦܝܪ. ܘܐܢ ܗܘܐ ܐܘܙܝܐ ܕܓܘܝܐ، ܐܘܙܝܐ مقاومة الداخلية ܕܓܘ ܕܝܗ ܟܡܐ ܝܠܗ؟ 5 ܐܡܦܝܪ. ܘܒܣ ܗܘ ܟܐ ܩܪܐ ܗܘܐ ܡܩܕܡ ܥܕܢܐ، ܟܐ ܩܪܐ ܗܘܐ ܟܡܐ؟ ܡܢ 0 ܗܠ 1 ܐܡܦܝܪ. ܝܥܢܝ ܐܝܬ ܠܗ ܡܨܝܬܐ ܗܠ 1 ܐܡܦܝܪ. ܝܥܢܝ ܟܘ I ܕܐܘܐ ܐܡܝܬܪ ܝܠܗ ܟܡܐ؟ 1 ܐܡܦܝܪ. ܐܚܢܝ ܒܥܝܚ ܥܒܕܚ ܠܗ ܩܪܐ ܠܢ ܗܠ 10. ܦܗܘ ܒܐܡܪܐ ܓܪܓ ܐܘ ܐܘܙܝܐ ܕܐܣܪܚ ܠܗ ܥܡ ܕܝܗ RS، ܟܡܐ ܗܘܐ ܕܡܨܐ ܩܪܐ ܠܝ 10 ܐܡܦܝܪ. ܕܒܚ ܐܫ ܕܒܚ ܐܘܐ ܐܫ ܕܐܘܐ ܪܫܡܐ ܗܡ ܡܐܟܐ ܐܝܬܠܢ، ܐܟܐ IS ܝܠܗ، ܐܟܐ IA ܝܠܗ، ܐܟܐ I total ܝܠܗ، ܐܟܐ RS ܐܝܬܠܢ. ܦܗܕܝܐ ܡܐܟܐ ܒܬ ܐܢܐ ملاحظات ܢܩܠܚ ܠܗ، ܡܐ ܐܝܬܠܢ. I ܟܠܢܝܬܐ ܕܩܪܐ ܠܝ ܟܠܝ ܗܘܝܐ ܟܡܐ؟ 10 ܐܡܦܝܪ. ܐܝܐ I total ܝܠܗ 10 ܐܡܦܝܪ. ܘRA، ܐܝ ܕمقاومة داخلية، ܕܐܘܙܝܐ ܕܓܘܝܐ ܟܡܐ ܝܠܗ؟ ܝܠܗ 5 ܐܘܡ. ܘܐܟܐ R، ܐܝ ܐܡܪܢ 5 ܐܘܡ ܝܠܗ، ܘIA ܝܠܗ 1 ܐܡܦܝܪ. ܗܠ ܟܡܐ ܡܨܐ ܩܪܐ؟ ܗܠ 1. ܚܘ 0 ܠܐ ܚܫܒܢ ܬܐ 1 ܐܡܦܝܪ. ܦܒܥܝ RS، ܟܡܐ ܝܠܗ RS ܕܩܪܐ ܠܝ 10 ܐܡܦܝܪ؟ ܒܬ ܐܙܠܚ ܠܐܟܐ. ܐܙܠܚ ܠܐܟܐ. طبعا ܐܣܪܬܐ ܕܝܗ ܝܠܗ ܥܠ ܣܘܗܘܬܐ، ܐܣܪܬܐ ܝܠܗ ܥܠ ܣܘܗܘܬܐ. ܒܬ ܐܙܠܚ I ܕܩܪܐ ܠܢ ܗܠ 10 ܐܡܦܝܪ مثلا. ܦ I total ܝܠܗ IS ܝܬܪ IA. ܡܥܢܝܐ ܕܝܗ 10 ܝܠܗ 1 ܝܬܪ IS. ܡܥܢܝܐ ܕܝܗ IS ܝܠܗ 10 ܒܨܪ 1 ܦܝܫܐ 9 ܐܡܦܝܪ. ܩܡ ܦܠܛܚ ܠܗ. ܐܢ ܗܡܫܐ ܦܗܝܡܣܬܐ، ܐܢ ܕܐܡܪܬ ܚܕ ܗܘܐ ܠܗ ܒܪܚܫܐ، 1 ܐܡܦܝܪ ܗܘܐ ܠܗ ܒܪܚܫܐ ܓܘ ܐܘܙܝܐ ܕܐܡܝܬܪ، ܐܚܢܝ 10 ܒ10 ܚܕ ܦܝܫܐ ܟܡܐ؟ 9. معنى ܕܝܗ IS ܝܠܗ 9. طبعا ܐܢ ܬܪܝ ܗܘܐ ܠܗ ܐܣܝܪ̈ܐ ܥܠ ܣܗܘܬܐ، معنى ܕܝܗ VA ܝܠܗ VS. معنى ܕܝܗ VA ܝܠܗ ܩܢܘܢ ܕܐܘܡ ܛܒܩܚ IA ܒܘܬ RA ܝܠܗ IS ܒܘܬ RS. ܚܕ ܒܘܬ ܚܡܫܐ ܝܠܗ 9 ܒܘܬ RS. ܗܕܝܐ RS ܦܝܫܐ 5 ܥܠ 9، ܝܥܢܝ 0.55 ܐܘܡ. ܘܗܝ ܦܠܛܐ ܠܝ 0.55 ܐܘܡ. ܐܘܐ ܐܝܬ ܗܘܐ ܠܢ ܕܐܡܝܬܪ. ܐܘܐ ܒܪܫ ܐܡܝܬܪ ܐܝܬ ܗܘܐ ܠܢ. ܗܕܝܐ ܐܝܬܠܢ ܕվoltmeter. ܗܕܝܐ ܐܝܬܠܢ ܕvoltmeter. ܩܕ ܦܠܛܚ ܐܚܢܝ ܕvoltmeter، ܒܬ ܥܒܕܚ ܐܚܢܝ، ܐܝܬܠܝ ܐܟܐ voltmeter، ܡܦܠܚܚ ܐܚܢܝ ܥܠ، ܐܝܬܠܢ ܥܠ توالي، ܝܥܢܝ ܐܟܐ ܐܝܬܠܢ V total ܐܘ voltmeter ܝܠܗ، ܘܐܟܐ RS ܐܝܐ VS. ܓܘ voltmeter ܐܝܬܠܢ I total، طبعا I total ܝܠܗ ܣܬܬܐ، V total ܝܠܗ V ܕvoltmeter ܝܬܐ ܠVS، ܘV ܝܠܗ I ܒܘܬ R، I ܒܘܬ R. ܦܐ ܐܝܡܢ ܕܥܒܕܚ ܐܚܢܝ ܠܐܟܐ، ܐܝܡܢ ܕܥܒܕܚ ܫܪܚ ܚܕ سؤال ܐܝܬܠܢ ܪܫ ܕܐܘܐ، ܚܕ سؤال ܐܝܬܠܢ ܪܫ ܕܐܘܐ. ܒܕܐܘܐ سؤال ܗܘܠ ܒܐܡܪܐ ܐܝܬܠܢ ܚܕ voltmeter، ܐܡܪ ܠܗ ܦܦܐ ܦܬܠܢܐ، ܦܘܪܫܢܐ ܒܝܢ ܬܪܝ، ܦܘܪܫܢܐ ܕܥܡܠܐ ܒܝܢ ܬܪܝ ܓܒܢ̈ܐ ܝܠܗ ܟܡܐ؟ ܐܝܩܪܐ ܝܠܢ ܡܢ 0 ܗܠ 5 ܒܘܠܬ. ܦܘܪܫܢܐ ܕܥܡܠܐ ܝܠܗ ܡܢ 0 ܗܠ 5 ܒܘܠܬ. ܐܠܦ ܗܘܠ ܒܐܡܪܐ ܐܢ ܗܘܐ ܐܘܙܝܐ ܕvoltmeter 500 ܐܘܡ، ܚܫܒܘܢ ܥܘܫܢܐ ܕܠܦܐ ܥܒܪܢܐ، ܐܢ ܗܘܐ ܩܪܝܬܐ ܕvoltmeter ܐܝܐ 5 ܒܘܠܬ. ܐܘ خطوة ܩܕܡܝܬܐ ܕܐܠܦ، مباشرة ܝܠܗ. ܕܐܟܝ ܐܚܢܝ ܗܘܠ ܠܢ ܟܠܗ معلومات، R، ܐܘܙܝܐ ܕvoltmeter ܝܠܗ 500، ܘܒܘܠܛܝܐ ܝܠܗ 5، ܦܐ ܐܟܐ ܒܐܡܪܢ I V، ܒܬ ܐܡܪܚ ܐܚܢܝ R ܝܠܗ V ܥܠ I. R ܝܠܗ V ܥܠ I. ܡܐ ܝܠܗ مجهول؟ I V ܝܠܗ مجهول. I V ܝܠܗ V ܕvoltmeter I V، ܘܦܝܫܐ 5 ܥܠ 500، ܘܦܝܫܐ 1 ܥܠ 100، ܘܝܠܗ يساوي 0.01. 0.01. ܗܕܝܐ ܩܡ ܦܠܛܢ ܐܘܐ، تقريبا ܩܡ ܦܠܛܐ ܠܝ 0.01 ܐܡܦܝܪ. ܗܕܝܐ ܒܬ ܥܒܕܚ ܐܚܢܝ ܐܟܐ، ܬܪܝ ܗܘܠ ܐܡܝܪܢ ܒܐ، ܗܘܠ ܒܐܡܪܐ، ܡܐ ܝܠܗ ܟܘܝܠܐ ܕܐܘܙܝܐ ܩܕ ܡܡܛܚ ܠܗ ܐܠܗ ܕܝܗ ܩܕ ܩܪܐ ܠܝ، ܚܕ ܒܝܢܐ 30 ܒܘܠܬ ܘܚܕ ܒܝܢܐ 150 ܒܘܠܬ. ܗܪ ܡܐܟ ܕܐܘܐ ܐܟܐ سؤال ܕܐܡܝܬܪ ܐܝܬܠܢ. ܒܣ ܐܟܐ ܒܬ ܥܒܕܚ ܬܪܝ حالات، ܚܕ حالة ܒܬ ܐܡܪܢ ܠܘܟ، ܐܚܪܬܐ ܐܬܝ ܒܫܪܬܐ. مثلا ܐܝܡܢ VT ܦܝܫܐ ܟܡܐ؟ 30 ܒܘܠܬ. ܐܚܢܝ ܝܘܚ ܡܦܠܛܐ ܠܗ I ܣܬܬܐ ܝܠܗ، ܝܠܗ 0.1. ܐܡܪܢ ܗܘܠ ܐܣܝܪܐ ܥܠ ܢܩܝܦܘܬܐ، ܦܐ V total ܝܠܗ V ܕvoltmeter ܝܬܪ VS. ܐܝܡܢ ܕܗܘܝܐ 30 ܐܝܐ، ܒܬ ܥܒܕܚ ܡܥܘܕܚ ܫܘܦܐ ܕܝܗ، 30 ܝܠܗ 5 ܝܬܪ VS، ܦܐ ܐܟܐ VS ܦܠܛܐ ܠܝ 25، معنى ܕܝܗ RS ܝܠܗ VS ܥܠ IS، ܦܠܛܐ ܠܝ 25 ܥܠ 0.01، ܘܐܝܐ ܦܠܛܐ ܠܝ 2500 ܐܘܡ. ܗܪ ܒܐܝܐ ܐܘܪܚܐ ܡܦܠܛܚ ܐܚܢܝ ܐܝܡܢ ܕܗܘܝܐ ܟܡܝܘܬܐ ܕV total 150. ܘܗܕܝܐ ܕܗܘܝܬܘܢ ܒܣܝܡ̈ܐ ܪܒܐ ܥܠ ܡܫܡܥܬܘܟܘܢ.